ວ່າຈັ່ງໃດ? ຄົນລະເຄິ່ງນະ ຈັ່ງໃດ ຄົນເຖົ້າມັນເຮັດບໍ່ເປັນ ມັນຊິໄດ້ນຳເຂົາບໍ່? ເງິນໝື່ນກໍບໍ່ໄດ້ ຫາດາກແຕກນາຍົກ ນະ ຕອນນັ້ນນາຍົກໃຜບໍ່ໄດ້ເງິນໝື່ນ ວ່າຫັ້ນ ກໍບໍ່ໄດ້ເງິນໝື່ນເຂົາ ບໍ່ໄດ້ ໃນຍາຍເຂົາບໍ່ໄດ້ ໄດ້ສະຫວັດດີການແລ້ວຍັງບໍ່ໄດ້ອີກເງິນໝື່ນ ສະຫວັດດີການກໍບໍ່ໄດ້ ມາເບິ່ງເຮືອນເບິ່ງຊານ ເພິ່ນໃຫ້ ເງິນໝື່ນແສນ ບັດນີ້ວ່າໃຫ້ຄົນລະເຄິ່ງ ໂອ້ຍ ຄົນເຖົ້າມັນເຮັດໄດ້ບໍ່? ສສ ເພື່ອໄທເຂົາມາຫາສຽງນີ້ວ່າໄດ້ຮອດພະ ມີພະຫຍັງລະບັດນີ້? ໜ້າບໍ່ຕ້ອງໃຫ້ເປັນບຸກຄົນເນາະ ໜ້າໃຫ້ເປັນຫຼັງຄາ ນາຍົກກ່ອນມັນເອົາ ເປັນມັນໃຫ້ຫຼັງຄາລະໝື່ນ ມັນຈົບດົນແລ້ວ ອັນນີ້ໃຫ້ຄົນລະ ຄົນລະ ໂອ້ຍ ຄົນບໍ່ເຄີຍໄດ້ບັດສະຫວັດດີການ ເອົາມານີ້ ບໍ່ໄດ້ພໍເທື່ອນຳເຂົາບໍ່? ແທນທີ່ຊິຕອບແທນຜູ້ບໍ່ໄດ້ບັດສະຫວັດດີການແດ່ກໍບໍ່ໃຫ້ ຜູ້ບໍ່ໄດ້ບັດສະຫວັດດີການກໍໃຫ້ແດ່ ເປັນຫຍັງແຫຼະ ມັນກະທົບຄືກັນ ບໍ່ແມ່ນວ່າແມ່ນເຮັດຕົກ.